Ladakh Through Ages འི་ཡུ་ཊུབ་ཆེ་ནལ་གཟིགས་ས་མཛད་མཁན་ནི་རྒན་གཞོན་སྐྱ་སེར་ཕོ་མོ་ཚང་མ་ལ་ཇུ་ལེ་བཀྲ་ཤིས་བདེ་ལེགས། དེ་ནས་འི་སང་སྔན་ལ་ང་ཏང་ལ་དྭགས་ཤམ་ཕྱོགས་ཏིང་མོ་སྒང་ངི་ཨང་བཅུ་ཚོའི་ནང་དཔལ་ཆེན་པའི་མེ་མེ་ཚེ་འཕེལ་ཁོང་ངི་སྐུ་ཚེ་ནང་ཁོང་ངི་མཛད་པ་མཛད་རིམ་ངུན་ནི་སྐོར་ལ་ང་ཉེ་ཞ་ནང་སྐུ་མདུན་ལ་སྤེ་ར་རེ་ཁག་དྲུག་གི་ནང་ཕུལ་པིན། ཉེ་ཞ་ཚང་མའི་སྤྱན་ལམ་སྙན་ལམ་མ་ཕུལ་ཚར་རེད། དེ་ནས་མ་ཚ་བོ་ཚ་མོ་མང་པོ་གིས་ནོ་ནོ་ནོ་མོ་ཅོ་ཅོ་ནོ་མོ་མ་མང་པོ་གིས་ནོ་ནོ་མང་པོ་གིས་དེ་ནས་ལྗགས་ལན་སལ་ལ་ད་རེད་འདུག། མ་ན་ཨུ་ཚུགས་སལ་ལེ་འདུག། ཨ་ཞང་ལེ་ད་མ་རིང་སེ་རག་མ་ན། འི་ཁག་བདུན་པ་མ་ན་མགྱོགས་པ་མོལ་ལ་མཛད་མ་ན། ང་ཞ་ནི་སྲུང་སེ་ཡོད་མ་ན། ང་ཞ་རིང་སེ་རག་མ་ན། མགྱོགས་པ་སལ། མོལ་མཁན་དེ་ནས་ཨུ་ཚུགས་འདུག་ལྗགས་ལན་འདུག་སྙིང་རྗེ་མ་ན་བདེ་མོ་ཚོར། མ་ན་བདེན་པས། སོང་པ་སང་དེ་རིང་ང་སྐབས་ཤིག་ཕིངས་སེ་ཡང་ད་འི་ཕྲུ་གུ་ནི་ཕི་ཡ། དེ་ནས་ཁག་བདུན་པ་ཁུར་རེ་འི་ཀ་མཇལ་ལེན། ཉེ་ཞ་ཚང་མ། ཡིན་ན་ཁག་བདུན་པ་ན་མཉམ་པོ་ང་ད་མཇུག་བསྡུམ་ཆ་སེ་བརྩོན་འགྲུས་ཆོད། དེ་ན་མ་མང་པོ་གིས་ད་མཇུག་མ་བསྡུམ་མ་ན་ད་མེ་མེ་སྐོར་ལ་ཤད་དིན་སོང་མོལ་འདུག། ད་མ་ན་སྤེ་ར་མ་མང་པོ་འདུག། སྐྱོད་པ་སང་ད་ང་ད་དེ་རིང་མེ་མེ་ཁག་ཆེ་ཁག་ཆེ་རེ་མེ་མེ་སྐོར་ལ་ཞུ་ཡིན། དེ་ཞུས་སེ་ན་ཉན་ན་དེ་ནས་མཇུག་བསྡུམ་ཡིན་ང་ད། སྐྱོད་པ་སང་ན་མདང་སྔན་མ་རེ་སྤིན་ན་ཞུས་མཁན་ནང་བཞིན་ལ་མེ་མེ་དེ་ནས་ཚེ་འཕེལ་ལ། དེ་ནས་ཏིང་མོ་སྒང་ནང་ཧེ་མི་ཤུག་པ་ཅན་ནི་གཞུང་ང་ཁོང་ལམ་ཡོད་དེ་ནོག། དེ་ཡོད་ཁེ་ན་རོང་མཐིལ་ལ། དེ་ནས་ཨང་པ་མི་མ་མང་པོ་ནང་ཏིང་མོ་སྒང་པ་མ་མཐུན་པའི་སྡེ་མ་མང་པོ་ཡོད་དེ་ནི་མ་ཆུ་སྒང་ལྡིང་སེ། དེ་ནས་མེ་མེ་ཁེ་ནང་བདེན་པའི་མ་དེ་ནས་མེ་མེ་ཁེ་ནང་མེ་མེ་ཀ་སྤོང་གོལ་མ་ཧྲན་ཏེ་ཛ་ཅོས་ཁན་མ་ཚད་པའི་ཁེ་ནང་ཉན་ན་མ་ན་མེ་མེ་མེད་ཁན་ཅོ་ཅས་ཡང་ཁོང་ཁེ་ནང་ཐབས་ནང་བསམ་པ་ཡོད་ཁན་ཐག་ཆོད་དེ་དེ་ནང་ཅང་མ་ན་བསམ་པ་ངིས་ཏང་ཅས་སི་ཁོ་ལུས་སེ་མེད་ཀྱག། ཅི་ཡ་ཟེར་ན་ཁོང་རང་ཟེར་ཀྱག་དེ་ད་མེ་མེ་དུན་ལ། ཏོང་ཏོང་ཏོང་ད་འགྲིག་སེ་ད་ཤི་སེ་ཡོང་ཆ་མེན་ཟེར་པ། མེན་ང་བདེན་ཤ་ཤེས་ས་མི་འདུག། དེ་ནག་ཏུ་ཀ་ང་མ་ན་བདེན་མི་ཤེས་ཏུ་མ་ལག་ལོག་སེ་མིག་གི་ན་བོང་ཁབ་བཙུགས། ཟེར་ཁན་ཙོགས་དེ་ཚང་མའི་ཀ་ན་ཏན་ཏན་ང་ཏང་ཐུར་རྒྱུས་མེ་མེ་ཁོ་རང་སོང་ཀྱག། མེ་མེ་ཚེ་འཕེལ་ལ་ཀི་ང་ས་ཆ་ནོག་ཟེར་ཁན་ས་ཆ་སི་ཐག་ཆ་དེ་ཡོང་སོང་། ཡིན་ནང་མེ་མེ་རང་སྨར་བ་ཅན་ཡོད་ནང་མེ་མེ་དུས་མ་སླེབས་པ་ཡིན་ནང་ཡ་ཨ་ངོ་ནི་སྨར་བ་ནང་ཨ་ཟུག་པོ་མེ་མེ་ཡ་སང་ཉུང་བ་སོང་སེ་ནང་མེ་མེ་དེ་ཀ་ན་ཁེ་ན་ཐར་ཀ་འོང་ཁེ་ན་ཧེ་མི་ཤུག་པ་ཅན་པ་ཆུ་ཚར་ལ་སྐྱོད་ཁན་ཡོངས་པ་དེ་འོ་ནི་ཀུ་ཅོ་ཡོངས་པ་ཨང་པ་ཕེ་ཏེ་ར་ལ་ཕངས་སེ་ཤོར་བ་སང་ན། དེ་ཀ་མེ་མེ་ཐར་ཀ་ནོག། ཐ་རེ་མེ་མེ་ཧེ་མི་ཤུག་པ་ཅན་ལ་སྐྱོད་དེ་ཁོང་རྒན་ནི་ཀ་སྐྱོད་དེ་ལུག་གསུམ་ས་དེ་པག་ལྷོན་ནི་ན་བཞུགས་སེ་ལུག་བཟོ་སེ་ལོག་སེ་ཡོང་སེ་ཁང་པ་ཁེ་ནང་དེ་ནས་ཨ་པི་ནོ་སྐྱིད་སྡིག་ལ་ཁང་པ་འདུག་སེ་ཀྱག་མེ་མེ་ཨ་བི་ལེ་དེ་ཀ་ཧྲ་ཧྲ་སོང་སེ་སྒོའི་ཀ་ཁེ་ནང་རྡོ་རྗེ་གཅོད་པ་ཅད་ཁུར་རེ། ག་མི་ངུ་ནི་ང་ཉན་ཡོངས། ག་མི་ངུ་ནི་ང་ས་ཆ་སེ་བརྩོན་འགྲུས་ཅོས། ག་མི་ངུ་ནི་ང་བེ་ལྷོན་ནང་བཏངས། ག་མི་ངུ་ནི་ང་ཁེ་ན་ངའི་རྟའི་ཁམ་དུ་བ་འཐམས། ག་མི་ངུ་ནི་ངའི་མིག་གི་ན་བོང་ཁབ་བཙུགས་ཟེར། འོ་དེ་མི་ངུ་ལ་ང་རེ་རེ་ནང་རེ་རེ་རྡུང་སེ་ས་ཆ་ང་ཟེར་རེ། མེ་མེ་མ་ན་འགྲེམ་པའི་དེ་ནས་འོ་དེ་རྡོ་རྗེ་གཅོད་པ་སྒོའི་ཀ་ཁུར་ཀྱག་ཟེར་འདུག་ཨ་ལེ། འདི་ཚག་པ་ང་རང་སྔན་ལ་ཞུས་པིན། དེ་ནས་ད་དེ་སྟིང་ན་ཅི་སོང་ཀྱག་ཟེར་ན་ལེ། ད་ང་ལུག་ཁོ་ང་ཏང་མཁྱེན་ཉན་ཆ་ཟེར་ནོག་ག་ཟུག་ཞིག་སོང་ཟེར་འགྲོ། ད་ཨང་ཁོ་རང་ཆུ་ཚོད་ན་ད་ཁོ་མ་ཧྲན་ཏེ་མི་ཚང་མ་ཁེ་ན་མ་འཇིགས་མེད་ན་ཡོང་ཀྱག་ཅི་ཡ་ཟེར་ན་སྔན་ལ་ཁེ་ན་དེ་ཐལ་ཏུང་ཆ་མཁན་ནང་ད་ཆུ་ལེན་མེ་ལེན་ཆད་མཁན་ནང་ད་དེ་བུ་མོ་ཕྲུ་གུ་རེ་ཡར་རྡུང་མཁན་ནང་མེ་མེ་བེར་ཀ་བཏང་མཁན་ནང་དེ་ཚང་མ་ལོག་སེ་ང་ཏང་ཁེ་ན་ལེ་ཡ། དེ་ནས་ཏ་སི་ལི་ཡིག་ཚང་སི་ན་ཤག་ཤིག་ཅིག་ཅིག་ཞུ་བ་ཅིག་ཅིག་མེ་མེ་ཕྱོགས་ནང་ཕུལ་ཡོད་ཀྱག། གཏིང་མོ་སྒང་ཡུལ་པའི་ཕྱོགས་ནང་ཕུལ་ཡོད་ཀྱག། ག་ཀ་ན་ཁེ་ནང་མ་ན་ལན་མང་པོ་དེ་ནས་ང་ཏང་དེ་ཞག་བཏང་སྤ་སང་ན་ཏ་སི་ལ་རི་ཁེ་ནང་ཨི་ཀ་ཚོགས་དགོས་ཟིན་ཟེར་རེ་ཕྱོགས་གཉིས་པ་གཉིས་ཀ་མེ་མེ་ཚེ་འཕེལ་ལའང་འབོད་ཡོད་ཀྱག། གཏིང་མོ་སྒང་ཡུལ་པ་ནང་དེ་ཚང་མ་འབོད་ཡོད་ཀྱག། གསུམ་པ་མ་ན་ལན་མང་པོ་ཏ་རིག་ཟེར་ནོག། ང་ཏང་ཏ་རིག་ག་སྐྱོད་དགོས་པ་སེ་ར་ཨ་ཀ་ཨུ་བ་ཐུག་སེ་བདེན་པའི་དེ་ནས་ང་ལ་མེ་མེ་ཚེ་འཕེལ་ཁོ་རང་ཟེར་ཀྱག། ཁྱེད་ཅག་ཚང་མ་ང་དཔའ་བོ་ཆ་ཆ་ཤ་ཤ་ཐག་ཆ་ཆ་ཁེ་ན་ང་ལེ་ཡ་ཧྲུལ་ཡིན་ཟེར་རེ་ཧྲུལ་ལང་ཧྲུལ་ཀྱག་ངེ་ར་ལེ་ཧྲུལ་པ་མ་ཨ་ཀ་ཨུ་བ་ཐུག་ཀྱག། ཏེ་བོ་ཐུག་སེ་ད་ཏེ་ནེ་མ་ན་འོ་དི་རོང་ཐིལ་ལ་མེ་མེ་ཨ་སྒུག་སེ་སྒུག་སེ་རྡུང་སེ་མ་ན་མེ་མེ་མེད་ཁན་ཅོ་ཅེས་ཡང་ཐབ་ལིང་ནང་ཏེ་ཚང་མ་ལིང་ཅེས་པ་ཨ་ཀ་འུ་བ་ཐུག་སེ་སོང་ཀྱག། ཡམ་དོན་ཉིས་ཀ་ནང་ཁེ་ན་ཨ་ཀ་འུ་བ་ཐུག་པ་སང་ན། ད་ཏེ་ཀ་སྣན་མ་ཨི་བོ་སོང་པ་ད་ཨི་བོ་མ་ང་སྣ་དུག་ཙོག་པེག་སོང་ཀྱག། ཅི་ཟེར་ན་ཨི་བོ་ཐག་ཆོད་དེ་ད་ཏེ་ནེ་ཡུལ་པ་ཁོ་རང་མ་ནག་ཐུང་ཆ་ནང་ཏེ་ནེ་ཡུལ་པ་ཚང་མ་ཁ་ཆ་སི་ལ་ཞིག་སོང་ཀྱག། ངེ་ན་ལེ་མེ་མེ་ཡ་ཕོག་སོད་ཀྱག། བདེན་པའི་མེ་མེ་ཡ་དགའ་བ་ཡོད་ཀྱག། སྤང་པོ་ཡོད་ཀྱག། ཧེ་མི་ཅུག་པ་ཆད་པ་ཚང་མ་ཐོང་སོད་ཀྱག། ཨང་པ་ཤོར་ར་ཐོང་ཀྱག། མེ་མེ་ཡ་བེར་དུང་བཏང་སོད་དེ་ཐོ་བ་ཐོང་ཀྱག། ཨམ་ཆི་ཏེ་ཀ་ན་ཏེ་ཀ་ཁེ་ན་ང་ད་སྤང་པོ་ཡོད་ཀྱག། གཟུགས་པོ་ཚང་མ་ཕོག་ཁན་ནང་ཏེ་ནེ་པག་ལོན་གོན་གོ་ཤ་ནང་སོང་པ་སང་ན་ད་མེ་མེ་ཡང་ལན་ཅིག་གི་ཏེ་ནེ་ད་སི་ལི་ཀ་ཞུ་བ་ཆ་ན་ཏེ་ནེ་ཨང་པ་ཡུལ་པ་ཚང་མ་ན་ཏིང་གོ་ཟང་ཡུལ་པ་ཁོ་རང་མ་ན་ཧྲན་ཏེ་དགྲ་ནང་ཉོན་མོངས་ཡོང་ཆ་སི་མ་ན་རྒྱུ་གྱུར་ཚར་ཀྱག། སྐྱོད་པ་སང་ན་ད་ཏེ་ཀ་སྣན་མ་མེ་མེ་ཚེ་འཕེལ་ཨ་ཀ་ལེབས་སེ་ནང་ཧྲོ་ཧྲོ་ཁོ་ཡོང་གོ། ཏེ་ཀ་སྣན་མ་ཨེ་ནི་མ་ཧྲན་ཏེ་ད་མ་ན་ཨེ་ནི་མེ་མེ་སྡམས་ཀྱག་ལེ། ག་ཟུག་སྡམས་ཀྱག་ཟེར་ན་མེ་མེ་ཁེ་ནང་ཏ་པིག་ཏེ་ཀ་ན་ཏེ་འོང་ད་མེ་མེ་ནང་མེ་མེ་ཁུ་རི་བུ་ཚ་ཆེན་མོ། མེ་མེ་ཁེ་ནང་སྟོབས་ལྡན་ཞུ་ཁན་བོ། མ་བྱང་ཆུབ་སེམས་དཔའ་མི་ཡ་རབས་མ་མི་བཟང་པོ་ཡོད་ཀྱག། མ་ན་མ་ན་ཡང་མེ་མེ་ཁོ་རང་མེ་མེ་ཚེ་འཕེལ་ནང་མ་སོ་སོ་ཀྱག་ད། འོ་དི་མེ་མེ་སྟོབས་ལྡན་ནི་མི་ཟ་སྤོ་ལེ་མ་མི་ཡ་རབས་མི་བཟང་པོ་མ་ན་མ་བྱང་ཆུབ་སེམས་དཔའ། ཁེ་ན་མར་བཏང་ན་མི་ཞུ་ཆ་ཟེར་ཆ་མེད་ན་ང་ད་མ་ཨི་ཟུག་གི་མི་རྒྱལ་ལ་ཀྱག་མ་ན། མེ་མེ་ཟེར་ཀྱག་ད་མ་ན་ཨ་བ་རང་ཞུ་ནམ་ཞིག་ད་ཅིག་ནང་མེད་ནང་ང་ཏང་ཁེ་ནང་མ་ན་ཡུལ་པེ་ཀ་རང་ཡི་ཅུ་ཚོ་ནང་ར་དེ་ཡུལ་ལ་མ་ན་ཕྱི་མི་ཚུང་ཚེ་ཚང་མ་ནང་ར་དེ་ཅོར་དཔོན་པོ་ཚང་མ་ནང་ར་དེ་ཇག་ཏང་འཛིང་མོ་བསྟན་དོ་མེན་མ་ན་ང་ཏང་ཁེ་ན་དུ་བ་ཉན་ཆ་མེད་ནོ། ང་ཏང་ཡུལ་ལ་སྐྱིད་ལ་ཆར་དགོས་སྡུག་ག་ཆར་དགོས་ཡུལ་ལི་ཡར་རྒྱས་ལུགས་གསུམ་སྲུང་དགོས། འོ་ན་ང་ཏང་བག་སྟོན་ལ་ཆར་དགོས་ཡ་ཏྲ་ཆར་དགོས་བང་རི་ཡ་ཆར་དགོས། ང་ཏང་ནམ་ཚག་པ་འདི་ན་བཞུགས་སེ་འདུག་ཅན། ཅི་ནང་མེད་ནང་མ་ན་ཡུལ་པེག་ནང་པུ་ར་ཅུ་ཚོ་བ་ཁེ་ནང་ར་དེ་མ་ན་ཏུར་རྒྱུན་དུ་བ་ཆ་སྤོ་ཁེ་ནང་ཉན་ཆ་མེད་ནོག། ཨ་བ་རང་མི་ཚེ་ཆབ་སོང་ཚ་ཡ་ནོག། ང་ཆ་ཚང་མའི་མི་ཚེ་ད་རུང་གང་མ་ཡ་ནོག། ཡུལ་པི་ན་འདུག་དགོས། མ་ན་ཇུ་ནམ་སེ་འདི་ཟུག་མམ་པ་ད་ཅི་ཆ་ནང་ཆ་ཁན་མོ་སོང་ཚར། མ་ན་རྗེད་ཟེར་རེ་མེ་མེ་སྟོབས་ལྡན་ནི་རང་ཡ་ཨ་བ་ལེ་ནོག། མེ་མེ་ཚེ་འཕེལ་ལ་ཁེ་ནང་ཞུ་བ་ཕུལ་པ་སང་ན་འོ་དེ་ཀ་དེ་ནེ་མེ་མེ་ཚེ་འཕེལ་མ་འགྲིག་ཀྱག། ཧ། ཁྱེ་རང་འདྲེ་སེ་མེ་ན་འདུག་ན་མཉམ་པོ། ཁྱེ་རང་མེད་པི་ན་རོང་ཐིལ་ལ་ལེབས་སེ། འདི་མི་ངུ་ནི་ཁེ་ནང་ངའི་སྲོག་གི་ཀ་ལེབས། ཁོང་ངའི་སྲོག་ནན་ཆ་ཆོས། ཁྱེ་རང་ཚོ་ལ་ཁེ་ནང་དགོངས་པ་བཏང་སེ་ཁོང་ང་མགོ་ལོག་ག་ཞུ་དགོས་ཟེར་ན་ཅི་ཟེར། ཟེར་པ་སང་ན། མེ་མེ་ཁུ་རི་ཕྲུ་གུ་ནང་མཉམ་པོའང་མི་འགྲིག་ཆ་སོང་པ་ཅི། མ་ན་དེ་ནེ་མེ་མེ་སྟོབས་ལྡན་མ་ན་པད་ཕིངས་བཏང་སྐྱག་ངེ་ན་ལེ། སོང་ཁྱེ་རང་གར་ཆ་ན། གོ་ཤ་མེད་ཁྱེ་རང་གོ་ཤ་མེད་ང་རང་གཅིག་པོ་ར་དེ་ཏིང་མོ་ང་ཡུལ་ལ་ར་དགོས་ན་སུ་ར་དགོས་ན་དེ་ཚང་མ་ད་མ་ན་མི་ཕུད་ཟེར་སྐྱག་མ་ན། ཟེར་པ་མེ་མེ་སྟོབས་ལྡན་ནང་སོ་སོ་སོང་། དེ་བར་བི་ན་པད་དེ་ཡུལ་པ་ནང་མེ་མེ་དགྲ་བོ་ནང་དེ་ཚང་མ་སྡམ་ཆ་ཟེར་ཡ། མ་ན་ཡི་མེ་མེ་ཚེ་འཕེལ་ལི་མ་ན་པད་མ་ཤ་ད་ཏུ་བག་སྐང་ཟེར་ནང་། ཨ་དེ་མེ་མེ་སྟོབས་ལྡན་ཁུ་རི་ཕྲུ་གུ་ནོག་པ། ཁུ་རི་དེ་ནང་ངི་སྒོ་ཁོ་བོ་ལ་པོལ་པོལ་བེ་ནི་ཧང་སྤ་ཚེ་ཀྱག་ཚ་བོ། མེ་མེ་སྟོབས་ལྡན་ནི་ཕྲུ་གུ་ཆེན་མོ། སྟོབས་རྒྱས་ཟེར་ཁན་བོ། ཨ་ཞང་སྟོབས་རྒྱས། ཡོད་ཚུན་ཚེ་ཡོད་པ་སང་ན་པོལ་པོལ་བེ་ནི་སྒོ་འཁོར་བ་འདུག་པ་ཅིག་པད། མེ་མེ་འདི་བོ་ཞིག་ན་ངེ་རང་ལེ་པད་མ་ཤ་དར་དང་ཕ་ཡར་ཅོས་བཏང་སྐྱག་མ་ན་ལེ། སོ་པ་ཅིག་དེ་ཕ་ཡར་པོ་ཁེ་ན་ཀ་ཟུག་ཞིག་སོང་མིན། མེ་མེ་ཁུ་རི་ཁྱི་སད་བཏང་སྐ་རོག། ཏུ་བག་པོ་ཁེ་ན་མེ་མེ་ཁུ་རི་ཁྱི་ལ་ཕོག་ཀྱག། དེ་ཡག་ཞིག་ང་ཞུས་པིན་ཁྱི་ནག་པེག་མ་ང་ཅན་ཡོད་ཀྱག། མེ་མེ་གར་ཆ་ན་མཉམ་པོ་འགྲངས་སེ་འགྲུལ་ལེད་ཀྱག་ཟེར། ཁྱི་ག་མོ་ཞིག་ན་བིང་ཡོངས། ཏུ་བག་པོ་ཁྱི་ལ་ཕོག་ཀྱག་ཁྱི་སད་སོང་ངེ་ན། ཨེ་ནེ་རེ་ཀ་ཀུ་ཅོ་བཏང་དོ་ཡ་ཨ་བ་ཅེ་ཅོ་ལ། ཕེ་མ་རི་ཆང་སྤ་ལ་བཏང་སུན་པ། ངའི་ཁྱི་ཤི་སེ་འདུག་ཨ་ཧ་ཧ་ཕང་ས་ལ་ཟེར། ཕེ་མ་རི་ཆང་སྤ་ཟེར་ན་མེ་མེ་ཁུ་རི་ཚ་བོ་ལ་ཟེར། མེ་མེ་ཕྲུ་གུའི་བུ་ཚ་སྟོབས་ལྡན། མེ་མེ་སྟོབས་ལྡན་ནི་བུ་ཚ་སྟོབས་རྒྱས་ཟེར་ཁན་བོ་ད་ཁོ་རིན་ཅན་ཅོས་སེ་པད་ཕེ་མ་རི་ཆང་སྤ་ན་ངན་པོ་ཕེ་མར་ཅོས་སེ་བཏང་ཀྱག་པ། འོ་དེ་རིན་ཅན་བོ་ལ་ཏུ་བག་བཏང་ཕིན་པ། ཕང་སྤང་རིག་རྡོ་ལ་མ་ཕོག་པ་ངའི་ཁྱི་ལ་ཕོག་མ་ནོག་སན་སོང་། ཨོ་ཧོ་ཧོ་ཟེར་སྐ་ནོག་ངེ་ན། ད་རང་བཞིན་ནི་ཁོ་ཅང་དེ་ཁོའི་ཚ་བོ་ལ་ཁེ་ན་ཏུ་བག་བཏང་སེ་སད་ཅས་མེན་ཀྱག། ཡ་ཟེར་ན་ཚ་བོ་ལ་མེ་མེ་ཁོ་རང་སང་མ་རིན་ཅན་ཅོས་ཀྱག་མ། ཨིན་ནང་ད་སྟོབས་ལྡན་ནང་ཁུ་རི་ཕྲུ་གུ་ནང་ངན་པོ་ཙ་ཡིག་མི་འགྲིག་ཅས་སོང་ཁའུ་ཁང་པ་བེ་ཅས་སི་ཧེ་ས་བི་ཀ་ལེ་པ་ཅིག། མི་ཀུན་ལ་མེ་མེ་དེ་བློན་པོ་བཏང་ཆ་ཟེར་བརྩོན་འགྲུས་ཅོས་ཀ་ནོག། མེ་མེ་མ་མཐུན་ཁན་ནི་ཚང་མ་ལ་མེ་མེ་དགྲ་བོ་ཚང་མ་ལ་གི་ང་རང་མ་མཐུན་ན་ངའི་ཕྲུ་ངའི་ཚ་བོ་ཁོ་རང་ང་ཐུ་བག་བཏང་སེ་ས་ལེ། ཁྱེད་རང་ཀུན་ཅི་ཡིན། ཁྱེད་རང་ཀུན་ནམ་སྐོར་རེ་འཕངས་སང་ན་མ་ནེ་ངས་བཏང་ཆོག་ཆོག་ཡིན། ངེད་ལ་ཐུ་བག་ཡོད་དེ་ཚང་མ་ཡོད། ང་བཏང་ངད། པ་རྟིང་སྲོག་ལ་བཏང་ཆ་ལ་རྟིང་སྲོག་ཆ་སེ་ཕི་ཡ་མ་ན། ཡུལ་པ་ཕྱི་མི་སུམ་རྩེ་ཀོ་པ་མེམ་བར་ཚང་མ་ལ་ལོན་ཅིག་མེ་མེ་དེ་ཐུ་བག་པོ་ན་མཉམ་པོ་བཏང་ཆ་ཅོས་ཀྱག། ང་དེ་ཟུག་མིན། ཨེ་ནི་ང་རི་དོན་དག་ག་སླེབས་ན་ཨེ་ནི་རང་ངི་ཚ་བོ་ཡིན་ན་ང་ཐུ་བག་བཏང་ཟེར། ཁྱེད་ཅག་ཚང་མ་ཅི་ཡིན་ཅང་ཡིན་མི་རོགས་ཟེར་དོན་དག་པོ་ནི། པ་དེ་ཟུག་ན་ཟུག་སི་ཀ་སླེབས་པ་སང་ན་ཨེ་ནི་ད་གཏིང་མོ་སྒང་ཡུལ་པ་ཟེར་ནས་ད་ཡང་གོ་མ་ན། དེ་ནས་ད་ཇོ་དཔོན་པོ་ད་འགོ་པ་མེམ་བར་ད་ཕྱི་མི་སུམ་རྩེ་ཨང་པ་ཅུ་སོ་ད་ངན་གྲོང་པོ་དེ་གང་མ་བསྡུས་སེ་ཨེ་ནི་གོ་མ་ན་མ་ན་དམག་གྲོས་བསྡུས་སེ་ལ་ཕོག་གཅིག་མེན་གཉིས་མེན། ཨེ་ནི་མེ་མེ་སེ་པེ་ལ་ཧ་གོ་བཅུག་ས་ངེ་རང་ད་ཇུ་ཇུ་མ་ན་ད་ཁ་ཚག་པ་ཇག་པོ་ཧྲུལ་ད་མི་ཚང་མ་མ་ན་པ་བུ་ཚང་མ་ཆད་ངེ་རང་ཧྲུལ་ཨ་སི་ལ་ང་ཞ་མ་ན་ག་རག་ཆ་ཆ་ཧྲུལ་མ་ན། ད་འདི་ཀེས་པོ་ཡང་ལན་གཅིག་ཆ་ན་དེ་ན་མ་ན་མི་ཚེ་གང་མ་རེ་མ་ན་ཧྲུལ་ཡིན་རང་སྡུག་ཅག་ཆག། ང་ཏང་ནི་མ་ན་ཡང་ན་ལ་ཆོ་ཅག་མི་ཆག། ཡང་ན་ཁྲ་ཕྲུ་གུ་ཧྲ་ཅག་མི་ཆག། ཡང་ན་ས་ཞིང་བར་རྒྱ་ཆོ་ཅག་མི་ཆག། མ་ན་ཡུལ་བོ་མ་ན་དགྲ་ལངས་ཤིག་ན་མ་ན་བཀྲ་མི་ཤིས་ཆ་ཞིག་སོང་། འདི་མ་ཚད་པའི་མ་ན་ལ་དྭགས་ལུང་གེ་ན་གཏིང་མོ་སྒང་རང་དེ་འདི་ཆེན་འདུག་ཡོད་ཀྱག་ལོ་ཟེར་ང་ཏང་མ་ན་ཁྲེལ་བ་ཆ་ཆ་ཟེར་ནོག། མ་ན་ཤམ་སྟོད་བར་ཚུ་མ་མ་ན་ལ་དྭགས་གང་མེ་ན་ང་ཏི་གཏིང་མོ་སྒང་ཡུལ་བོ་དེ་ཟུག་ཁྲ་མ་ཁྲོ་མ་ན་དགྲ་ཅན་ཅིག་དེ་ཟུག་སོགས་ཆ་ཆ་ནོག། ད་ཚེ་འཕེལ་རྒྱུ་མ་ན་ད་མ་ན་ངེ་རང་སང་མ་ན་འདི་ད་སི་རི་ཀ་ཡོད་ཀ་ནི་ཤགས་པོ་ལོག་སེ་ནེ་ཀེས་པོ་ཡུལ་པ་སང་ཀེས་པོ་ལོག་སེ་ནེ་ནེ། ཨེ་ནེ་འདི་ན་འདི་ཁྱེད་རང་རོང་ཐིལ་ལ་ཁྱེད་ན་ཅི་ཀོང་ཀོ་ཅོ་ཀ་ནང་དེ་ཚང་མ་ལ་ང་ཏང་ཁྱེད་ན་ཁོང་དགྲ་ཆད་པ་ཅིག་གལ་ན་གལ་ཡིན་ཡུལ་ཐོག་ན་ཟེར་རེ། ཨེ་ནེ་ཁ་བཏགས་རྐྱང་བཅུག་སེ་རྡོ་བ་སེ་ཨ་བ་བཅུག་སེ་ད་མི་ཙ་མ་ཅོ་བཅུག་སེ་འདི་ཟུག་ཤི་ཡ། ཨེ་ནེ་མེ་མེ་སྟོད་ཚེ་འཕེལ་ལ་དམག་གྲོས་ན་དེ་ཚང་མ་བཟོ་བཅུག་སྐྱག་ཡ་ལེ་དོན་དག་པོ། ཨེ་ནེ་མེ་མེ་སང་ད་མགྱོགས་མ་ན་ཟེར་རེ། ཨེ་ཟེར་ཁ་ན་མང་པོ་ཀྱག་རྒན་གྲོང་པོ་མང་པོ་སང་ཟེར་ཀྱག་ཕྱི་མི་སུམ་རྩེ་སང་ཟེར་ད་ཚང་མ་ད་ཁུ་རི་ཕྲུ་གུ་སང་ཟེར་ཏེ་བར་པ་ས་ན་མེ་མེ་ཙ་པིག་ཕམ་ཙོགས་ཁུ་རེ། དེ་ནས་ནང་འགྲིག་ཅོས་སེ་མེ་མེ་དེ་མེ་ལེན་ཆུ་ལེན་ཅ་ཅས་པའང་མེད་ཁན། དེ་ནས་སང་ནི་ཀེས་ནང་དེ་ཚང་མ་མ་ན་མེད་ཁན། ཨེ་ནེ་འདི་རོང་ཐིལ་ལ་མེ་མེ་ཡ་ཁྱེད་ན་ས་ཆ་ཅོ་ཁན་ནང་དེ་རྡུང་ཁན་ནི་དོ་ལང་། དེ་ནས་ཁ་བཏགས་རྐྱང་སེ་ཡར་ཁུ་ལེ་རྡོ་བ་སེ་མ་ན་ཡུལ་པའི་ཐོག་ན་ཁོ་བ་སེ་འགྲིག་སེ་ནང་འགྲིག་ཅོས་སེ་ཐིག་བདེ་མོ་སྐྱོད་ཀྱག་ད། བན་ཅིག་ན་བདེ་མོ་སྐྱོད་ཀྱག། ད་བདེ་མོ་སྐྱོད་ཀྱག་པ་མར་ཚན་ལ་ཁོ་རྡོ་རྗེ་གཅོད་པའི་མགོའི་ཀ་ཁུར་ཚར་རེ་མེད་པའི་གཅིག། གཉིས་པ་ཁྱེད་ན་དེ་ན་འོ་དེ་ཁ་ཅིག་ཡ་ཁྱེད་ན་མེ་མེ་མ་ཁྲན་ཏེ་མ་ན་མ་ན་སེམས་ལ་ཕོག་ཚོད་ཀྱག་ངེ་ན། དཔེར་ན་དེ་རྟའི་ཁམ་དོ་ཨ་ཐམས་ཁན་ཆག་ཤི་པ། དེ་ན་ཙོགས་ལ་ཁྱེད་ན་ང་ཁོའི་ཀ་བདེན་ཤེས་ས་མི་དག་མ་ལག་ལོག་མིག་ཡིན་ན་བོང་ཁབ་བཙུགས་ཟེར་ཁན་ན། དེ་ནས་ཏོང་དེ་ཟུ་བ་ཏོང་ཨ་ཟུ་ད་ཡོད་ཀྱག་པ་དེ་ན་ལེ། ཁ་ཅིག་ཁྱེད་ན་ཙ་པིག་ཡང་མོ་ཡོད་ཀྱག། ཁ་ཅིག་མ་ཧྲ་ཏེ་ནག་སེར་དུང་ཀྱག། འོ་དེ་ནག་སེར་དུང་ཁན་ཅིག་བཞིན་ངེག་མེ་མེ་བསམ་ཀྱག་དུང་ད་མ་ན་བརྗེད་ཅས་མེད། བསམ་པ་སང་ན་དེ་ནས་དེ་ན་ད་ཡུལ་པའི་ཕྱོགས་ན་ནང་འགྲིག་སོང་ཀྱག་ཅི་ཚང་མ་དྲངས་ཀྱག། ཡང་བདེ་མོ་ཅོས་སེ་འདུག་ཀྱག། འདུག་ནང་མེ་མེ་འོ་དེ་སེམས་སི་ན་ཁོན་པོ་ལུས་ཀྱག་ཉེ་རང་ལེ་འོ་དེ་ཁ་ཅིག་ཕི་ཡ། ལུས་པ་ས་ན་ད་ལན་གཅིག་ཅིག་སོང་ཀྱག་ཉེ་རང་ལེ། ཡང་འོ་དེ་ཐུར་ཕྱོགས་ལ་ཙེ་རེ་ལ་རྩེ་ག་ཡིན་ནང་སྒང་གཡོག་མ་ཡིན་ནང་བག་སྟོན་ཡོད་ཀྱག། དེ་བག་སྟོན་པོ་ལ་བག་སྟོན་ལ་ཁྱེད་ན་ཨང་པ་ཚང་མ་སྐྱོད་ཀ་ནོག། སྐྱོད་དེ་ནང་མེ་མེ་ཚེ་འཕེལ་ཨ་ན་ཨང་ཚར་ལ་ལོག་སེ་འོ་ཆ་སེ་དེ་དུས་པོ་སྒུག་སེ། དེ་ནས་མེ་མེ་ཁོ་རང་གཅིག་གཅིག་སྲུང་སེ་འདུག་ཀ་ནོག་ད་ལེ། དག་སེ་མེ་མེ་ཁང་པ་ཉེ་རང་ལེ་ཨང་དོ་ལེ་ས་ཨང་དོ་ན་ཁྲེད་ཅིག་ཡོད་ཟུ་བ་བབས་སེ། དེ་ཡོག་པོ་ན་བྲག་ས་ལ་སུ་ལེ་ཡོད་ཉེ་རང་ལེ་མ་ན་མང་པོ། དེ་ཀ་མ་ན་ཡམ་དོན་ཚང་མ་ན་མ་ན་གྲོང་པ་ནང་དེ་ཟུག་མ་ན་མེད་ཀ་ནེ་ནོག། ཨང་འོ་སི་ཕར་ཀ་ལ་གཏིང་མོ་སྒང་འབྲོག་ཅིག་ནོག། གཏིང་མོ་སྒང་འོ་དེ་འབྲོག་པི་ན་ང་ད་གཏིང་མོ་སྒང་གྲོང་དཔོན་ནི་འབྲོག་ནེ་ནོག། འོ་དེ་འབྲོག་པི་ན་ཨ་པི་ཅོ་མེག་བཞུགས་སེད་ཀྱག། ཨ་པི་ཚེ་རིང་ཟེར་ཐིག་ཡོད། ཨ་པི་ཇོ་མོ་ཚེ་རིང་། དེ་མེད་ན་དེ་ཁོ་ན་མ་ན་མེད་ད་ནོག་གྲོང་པ་ལེ། ཨང་དོ་ཟེར་ནོག་དེ་ཁོར་བོ་ལ་ཨང་དོ། ང་ཏང་མག་པ་པི་ཧ་ལམ་ཀ་ཟེར་འདུག། འོ་དེ་ཁོར་ཡ་ནི། ཨེ་ནི་མེ་མེ་དེ་བྲག་པི་ན་ཏིག་སྦྱར་རེ་ནང་གཅིག་པུ་པད་ཡིབ་སེ་ཁུམ་སེ་འདུག་པ་སང་ན་ཨ་ན་ཚ་རིང་བན་ཀྱ་ཨང་པ་སག་བུ་རུ་རུ་བུར་བེན་སྤེ་ར་ཏེན་ནི་བག་ཚོན་ཐོན་ནེ། ཚ་ནི་ག་རིག་11་12ཤིག་གི་ཀ་ཨིན་པི་ན་བསམ་ཆས། བུ་རུ་རུ་བུར་སྤེ་ར་ཏེན་ཡོང་པ་སང་ན་ཅབ་དུན་མི་ཀ་ཡོད་པ་ཅིག་ས་སང་སྔན་ལ་ཁེ་ན་ཆག་ཤི་ཡོད་ཀྱག་ཉེ་ན་ལེ། འོ་དེ་དེ་མེ་མེ་ཏེ་ཁམ་དོ་ཨ་ཐམས་ཁན་བོ། མེ་མེ་ཤོད་བིང་སོང་སེ་ན་ཏབ་ཆག་ཤི་ཡ་དང་པོ་ལ་ཐན་པ་ཅིག་ཡ་ཚེ་པེ་ལི་ནོག་པ་ཅིག་ག་རེ་མ་ན་ཨ་རྒྱ་པོ་ན་ཡིར་ཉག་ཡོད་ཁན་པོ་ཅིག་སུ་ལོག་སེ་སུ་ཡས་པ་ངོ་ད་སུ་ཡོ་མ་ངོ་ད་ཤོར་ཁ་ནོག་ཉེ་ན་ནེ་ཅིག་ཅིག་མ་འདུག་ག། ཡ་ད་ཚེ་པེ་ལི་ནོག་ཚེ་པེ་ལི་ཟུམ་སེ་ནོག་པ་པད། ཤོར་བ་ས་ན་དེ་ཅིག་ཅིག་པོ་ཆག་ཤི། མེ་མེ་ལ་ག་ལེབ་ཚར། ཏུ་ལ་ཏིག་ཐང་ས་ནང་བོར་པ་ཅིག་ཁྱེ་རང་ཆག་ཤི་ཧ་རམ་ཟད་ཟེར་བ་ས་ན། ད་ར་ཅ་སི་ནི་མ་ན་ཁོ་མ་ན། སྤེ་ར་ཡོད་མེད་ཙོག་ཉེ་ན་ལེ། ཆག་ཤི་ལག་པ་བཅིངས་སེ་ནང་། ཡ་ཨ་ཅོ་ཆོས་པེ་ཨ་ཅོ་ཚེ་པེལ་ཞུ་ད། ཨ་ཅོ་རང་ཐུག་རྒྱུ་ཟིན་ནོག་ངའི་ཕྲུ་གུ་ཀུན་སུང་སེ་ནོག། ངའི་ཕྲུ་གུ་ཀུན་ལ་ཡི་ཏུ་བ་སེ་ཡང་བ་རེ་འོ་བར་རྒྱལ་ཛད་ཞུ་ལེ་ཟེར་ན་མགོ་སྒུས་ཀ་ངེ། ཏུ་ལ་མ་ན། ཡང་ལོག་སེ་ར་ཅ་ན་དེ་ཟུག་ཨིན་མ་ན་ཁོ་མ་ན་ཅང་ཐབས་ཡོད་མེད་ཀྱག་མ་ན་སྤེ་ར། ཡ་ངའི་ཨ་ཅོ་ཚེ་པེལ་ཞུ། ཨ་ཅོ་རང་ཐུག་རྒྱུ་ཟིན་ནོག་ངའི་ཕྲུ་གུ་ཀུན་སུང་སེ་ནོག། ངའི་ཕྲུ་གུ་ཀུན་ལ་ཡི་ཏུ་བ་སེ། ཡང་བ་རེ་འོ་བར་རྒྱལ་ཛད་ཞུ་ཟེར་བ་ཉེ་རང་ནི་ཏ་པི་ཏ་ཉུང་བ་རེ་གཏོང་ཞུ་ཞུ་ཟེར། ཨེ་ཏང་སྐྱག་ཉེ་རང་ནི། ཁྱོམ་ཤུགས་སྐྱག་མ་ན། འོ་རི་ཀ་ད་དེ་གོ་མ་དེ་ད་ཟུམ་ཁན་བོ་ལ་འོ་རི་ཀ་ཏང་སྐྱག་ད། སད་མ་སད་ཁ་ནོག། དུམ་མ་ཧྲན་ཏེ་དུམ་སྐྱག་མ་ན། ཅིག་ཏུ། དེ་ནས་ཞག་ཤིག་གི་ནང་ནས་ད་རི་དེ་འོ་ཕྱོགས་པོ་ལ་མེ་མེ་ཁང་པ་ནོག། ཐིག་ཨ་ངོ་ཕྱོགས་པོ་ལ་མ་ན་གཞུང་ན་གྲོགས་པོ་ཨ་ངོ་ཚེ་རི་ལ་ཁེ་ན། དག་ས་ང་ཏང་ད་ཧི་མི་ཤུག་པ་ཅན་ངོ་སི་རི་ནོག་པ། འོ་དེ་ཕར་ཚུར་གཉིས་ཀ་ནི་དཔལ་ཆེན་པའི་རི་རྩ་ཟེར་རེ། དེ་ཙ་ན་སྔན་མེ་དུས་ལ་མ་ན་གྲོང་པ་ཆེན་མོ་ངུ་ལ་རི་ངུ་ལ་བདག་པོ་ཡོང་འདུག་བ་ལེ། རི་རྩ་ཟེར་རེ། ང་ཅི་རི་རྩ་ཁོའི་རི་རྩ་ཕ་ལ་ནི་རི་རྩ་ཡིན་ཟེར་རེ། འོ་དེ་ཡུལ་ལི་ཁེ་ན་ཕར་ཚུར་གཉིས་ཀ་ལ་དཔལ་ཆེན་པའི་རི་རྩ་ཡོད་པ་ཚང་ན་ཕར་ཕྱོགས་པའི་ན། རི་རྩ་རྒྱབ་བེད་ཀྱག། མེ་མེ་ཚེ་འཕེལ་ནང་། མེ་མེ་ཚེ་འཕེལ་ལི་ཕྲུ་གུ་མེ་མེ་སྟོབས་ལྡན་ཁོང་ཁ་ཅིག་དཔལ་ཆེན་པའི་རི་རྩ་རྒྱབ་བེད་ཡོད་པ་ཚང་ན་ལུ་བ་རེ་ལྟས་པ། ཨ་ངོ་སི་ཕར་ཁ་ན་མེ་མེ་ཁུ་རི་ཁང་པ་ངོ་སི་དཱས་པོ་ཁྲེད་པོ་ན། ཡིན་ཆ་དོའང་དཔལ་ཆེན་པ་ཁུ་རི་རི་རྩ་རྒྱབ་པ་དེ་ན་སྦུན་སྦུན་བེ་ནི་ཡང་མིག་ཅིག་ཅིག་སང་ངེ་ན་རི་རྩ་རྒྱབ་བེད་ཀྱག་ལེ། རྒྱབ་པ་ཚང་ན་ལ། ཚུལ་ནོག་ལ་ང་ཏི་དེ་རི་རྩེ་ན་མིག་ལེབ་སེ་མེ་ནོག་བ་ཟེར་པ་སང་། ཡིན་ནོག། རི་རྩ་རྒྱབ་འདུག་ག་ན་ཟེར་པ། ད་དུང་མེན་ཁན་པ་ཟེར་ནོག་ང་ཏི་རི་རྩ་ནོག་པ་དོ་ཟེར་པ། སུ་ཡིན་ནོག་དོ་སུ་ཡིན་ཐི་འདུག་ཟེར་པ། དུ་ཁོ་ཕ་ལ་རིང་མོ་ཡིན་ནོག་དོ་སང་ཡིན་ན་ལེ། ཡིན་ནའི་འོ་དེ་ཕ་ལ་རིང་མོ་ཡིན་ནོག་ཟེར་ཁན་པོ་ཡིན་ན་ལེ་འོ་དེ་མིག་ཡིན་ན་བོང་ཁབ་ཏུང་ད་མིག་ཡིན་ན་བོང་ཁབ་ཚུགས་ཟེར་ཁན་པོ་ཡིན་ཀྱང་། འོ་ད་དུ་ཇག་པོ་སོང་ཁྱེད་རང་ཤེས་ཡིན་ཟེར་པ་སང་ན་ཡིན་ན་ལེ། པད། དེ་བོ་ཕྱོགས་སེ་རིའི་མགོ་ན་ཡིན་ནོག་ལེ་རི་རྩ་རྒྱབ་བེ་ནི། དེ་ན་བབས་སེ་སོང་སེ་ལམ་སེ་ཡོ་བ་ཙམ་ཅིག་བབས་རི་ན་བབས་སེ་སོང་སེ་གྲོག་པོའི་ནང་སོང་སེ་གྲོག་པོ་རྒ་ལེ་ཡུལ་པོ་གང་མ་རྒ་ལེ་དེ་བོ་སི་དཱས་པོ་འཛག་སེ་ཨ་མགོའི་ཀ་ལེབ་སེ་པད་ཁོ་རང་མ་ན་ཁོ་རང་དེ་ན་དྲ་ག་ཁུར་ཡོད་ཀྱག་ལེ། རི་རྩེ་རྒྱབ་ཅ་སི་ཀ་ད་ཨག་ཟེ་མ། ཨག་ཟེ་མའི་རི་རྩ་རྒྱབ་སེ་ནོག་པ་ལེ། ཨག་ཟེ་མ་ཟེར་ཁན་ཅིག་མགོ་རྡོབ་རྡོབ་ཅིག་ཚེར་མང་ཡོད་ཁན་ཅིག་ཡོང་བ་ནོག་པ། ཡ་ཚང་མ་གཟིགས་ཚོད་འགྲོ་ལ་དྭགས་ཐོག་ཀ་ནང་དེ་ཚང་མ་ཡོང་འདུག་ཨག་ཟེ་མ། མགོ་ཀ་སྤོ་ལོ་ཡོད་ཁན་ཅིག་དེ་ཀ་པད་ཚེར་མ་ཟུག་ཡོད་ཁན་ཅིག་ཧ་ལ་དེ་བོ་ལ་ཨག་ཟེ་མ་ཟེར་ནོག། ཨག་ཟེ་མའི་རྡོག་རྡོག། ཨག་ཟེ་མ་ཁེ་ནང་ལུག་གི་ཁ་ར་ཡིན་ཟེར་ནོག་ལེ། ཨག་ཟེ་མ་བཏང་ན་ཨག་ཟེ་མ་རྡུང་སེ་བཏང་། ལུག་ག་བཏང་ན་ལུག་གི་ཁ་ར་མ་ཞིམ་པོ། ལུག་གི་ཕི་ཡ། དེ་ནས་ལུག་ག་བལ་ཉིལ་བཏབ་ན་བལ་འཇམ་པོ་ཡོང་བ་ཙན་ལུག་ག་ཨག་ཟེ་མ། མ་དེ་ཙ་ན་རི་རྩ་མང་པོ་རྒྱབ་བ་ནོག་ཨག་ཟེ་མ། འོ་དེ་ཨག་ཟེ་མའི་རི་རྩ་རྒྱབ་བེད་ཀྱག་ཉེ་རང་དེ་ངོས་པི་ན་ལེ། འོ་དེ་མི་ལེ། ཨེ་ནས་མེ་མེ། ཚེ་འཕེལ་ཨ་ངོ་སི་རི་ན་བབས་སེ་ཡོང་སེ་གྲོག་པོ་རྒ་ལེ། འོ་ད་དེ་རིང་ཐོབ་པའི་དེ་མི་ཟེར་པ་སང་ན། འོ་ཁྱེད་རང་ཧ་ལམ་ཟད། ངའི་རི་རྩེ་ན་ཡོང་སེ་ཁྱེད་རང་ཨག་ཟེ་མའི་རི་རྩེ་རྒྱབ་ཅ་སི་རི་རྩ་རྒྱབ་ཅ་སི་ཁྱེད་རང་ རྒྱུ་ཅི་ཨིན་ཁྱེད་རང་ཅི་ཡ་སྙད་དུ་ཟེར་ན་རམ་ཟད་ཟེར་པ་སང་ན། ད་ཨ་ཅོ་ཚེ་འཕེལ་ལེ་ཇུ་ཇུ་ལེ་མ་ན། ད་ངེ་ཅག་ན་རི་ཚ་མ་ན་མང་པོ་ནོག་པ་ལེ། མང་ཉུང་ཅིག་སྐྱབས་ནང་ཅང་མི་མོལ་ལ་བསམ་སེ་ཡོངས་སུ་འདོད་པ་ཅི་ཡ་མ་མོལ་ལ་ཏང་སྐྱང་ངེ་ར། མི་ནེ་ཁེ་རང་མ་ན་ཡེ་ཤུགས་སྐྱག་མ་ན་ཕེད་མེད་ཅག་མ་ན། ཕེད་མེད་ཅོ་སྐྱག་མ་ན། ཤི་སད་པ་ས་སྐྱག་སད་པ་ས་སྐྱག་ཇག་པོ་བཏང་སེ་མང་པོ་ཚོ་ཆ་མེད་ཟེར་ནི་ཡོང་ལོ་ཨ་པོ་ངེ་རང་རེ། འོ་དེ་ན་ཙོགས་ལ་མ་ན། མེ་མེ་རེ་ནང་རེ་རེ་ཨེ་ནི། མ་ན་མ་ན་མེ་མེ། ཏེ། རོང་ཐིལ་ལ་མེ་མེ་ཡ། ཁབ་བཙུགས་བོང་ཁབ་བཙུགས་ཟེར་མཁན། དེ་ནས། ཏེ་ཁམ་དུ་ཨ་ཐམ་མཁན། འོབ་ཆེན་ནས་ཡ་རྐང་པ་བཏང་སེ་བཀྲུ་བཅུག་ཟེར་མཁན། ཏེ་རིགས་པོ་གང་མ་ལ་མ་ན་རེ་རེ་ནང་རེ་རེ་མེ་མེ་མ་ན་མ་ན། ཡ་ཅི་བཏགས་སེ་མ་ན་རྡུང་སེ། མ་མང་པོ་མ་ཚོགས་ཀྱག་ཚང་མ། ཨིན་ནང་ཡུལ་ལ་ཞི་བདེ་ལུས་ཀྱག་དོ་མེ་མེ་མ་ན་སྔ་ནེ་ཙོགས་ལ་ཡང་། ང་ཏང་མ་ན་མང་སེ་ཁ་མིང་ཡང་ཙོགས་དེ་ཟུག་མ་ཆོ་ཨ། དོན་དག་ཡི་ག་དང་སང་། ཨ་པ་ཅང་ཡུལ་ལང་ཟེར་རྒྱུ་ཡང་མང་། སྲི་ཞུ་རིམ་སིས་མ་ན་ནམ་སྲི་ཞུ་ཡོང་ནང་རེ་རེ་ནང་རེ་རེ་ཡར་རྡུང་སྐྱག་ཉེ་རང་ལེ། དེ་རིང་སི་ཁྲལ་སླེབས་ཟིན་ད། ཡང་ཅི་ཅི་ཡ་ཚེ་པེ་ལེ་རྡུང་ཡ་ཟེར་ཆ་སྐྱག་སྲི་ཞུ་གུན་ན་མ། སྐྱོད་པ་སང་ན་འོ་དོ་ཙོགས་ལ་ཁེ་ནང་མེ་མེ་ཚེ་པེ་ལེ་ཁེ་ནང་། མེ་མེ་ཁུ་རི་ལན་ནེ་ན་ཛ་སྐ་ནོ། ཡུལ་པའི་ཐོག་ན་ཁེ་ནང་ཡུལ་ལ་དེ་ཚང་མ་ཁེ་ནང་བདེ་མོ་སྐྱོད་ཀྱག་དོན་དག་པོ་ཟུམ་ཁྱོང་ན་མེ་མེ་ཁེ་ནང་གྲོང་གྲོང་ཚག་པ། མེ་མེ་ན་ཇ་མུ་རྒྱ་པེ་ཡོག་ག་འདུག་སྐྱག་ན་མེ་མེ་ཁེ་ནང་ལ་དྭགས་སྐར་པའི་ཀ་མིས་ན་ལ་རྩིས་ཀ་ནོག་ན་མེ་མེ་གཏིང་མོ་ང་ཟིལ་ད་རེ་ཡོག་ག་འདུག་སྐྱག་ན་མེ་མེ་གོ་བ་མེན་པ་རེ་ཡོག་ག་འདུག་སྐྱག་མེ་མེ་ཁྲལ་མེད་ཀྱག་ཐུད་མ་བཏང་ཅང་མ་བཏང་མེ་མེ་བདེན་པའི་ཨ་སི་ལ་སུ་ཡང་དྲིན་མེད་ང་རང་རང་རྒོད་ཡིན་ཟེར་ཀྱག་ཉེ་རང་ལེ། སུ་ཡང་དྲིན་མེད་ང་རང་ན་ང་རང་རང་རྒོད་ཡིན། ཟ་ན་ང་རང་ཡོད། ང་རི་སྟོན་ཐོག་ཡི་ཀ་ན་ཐོབ་བེད། གོན་ན་ང་རང་ཡོད། ང་རི་ར་ལུག་ཁྲོལ་སོ་མི་ཀ་ན་ཐོབ་བེད། ང་རང་ཐག་ཐར། ང་རང་བལ་ཁ་རེད་ཀྱི་ན་མ། ང་རང་བ་བུ་ཆོད། ང་རང་གོན་ནེད། ང་རང་ཟེད། ང་རང་འཐུང་ངེད། ཅི་ཟ་ན་ཡོད། ཅི་གོན་ན་ཡོད། ཅི་འཐུང་ན་ཡོད། སུ་ཡང་ཅང་རེ་དགོས་ཡོད་མེད་མ་ན། དེ་ཕི་ང་ཁེ་ནང་སུའི་ཡོག་གང་མེད། དེ་ན་ཟེར་རེ། མེ་མེ་པད་མི་ཚེ་བུད་ཀྱག་ང་དང་ཕི་ཏོག་རང་ང་རི་ཨ་མ་ལེ་ན་མཉམ་པོ་ཏེ་ལེ་ཕོན་ནི་ཀ་སྤེ་ར་བཏང་སྟེ། དེ་ནས་ཨ་མ་ལེ་མོ་ལེ་ནག་འོ་ཏེ་འོ་ཏན་བདེན་པ་ཡིན་ནོག་ནོ་ནོ། ང་ཏི་གཏིང་མོ་སྒང་ང་ཁེ་ནང་དག་སེ་ཊ་མ་ཊ་ནང་བན་གོ་བི་ནང་དེ་ནས་ས་རག་ཏུར་མན་ཟེར་ར་ཙོགས་མ་ན་སྣ་མང་པོ་བདེན་པའི་ཨ་སི་ལ་ཁེ་ནང་མེ་མེ་ཚེ་པེ་ལིས་དེ་ཟ་ན་ཁ་ཆུལ་ན་སོན་ཁུ་རེ་ཁྱོངས་སེ་མེ་མེ་ཡ་ལོབ་སེ་ག་ཟུ་བ་ཏེ་བོ་ཏབ་ཅན་དོ་གཏིང་མོ་སྒང་ཡ་གཏིང་མོ་སྒང་སིང་ལ་སང་ཁེ་ན་བདེན་པའི་མེ་མེ་ཚེ་པེ་ལིས་ཨ་སིལ་ཁྱོངས་ཀྱག་ཡ་ཟེར་ན་ཨ་མ་ལེ་ཡ་ཐོང་ཟེར་འདུག་བ་རེ། ཨ་མ་ལེ་ཆུང་ཙ་ན་ཕ་སྐད་དང་གོང་མ་ཡིན་ནོག་པ། ད་ཨ་མ་ལེ་ངའི་ཨ་མ་ལེ་ཨ་མ་ཨ་བི་ཀུན་དགའ་བཞུགས་མཁན་པོ་དེ་ཡག་ཚ་མོ་ཀུན་དགའ། ཚ་བོ་ཆོས་འཕེལ་ལ་ཨ་པང་ཚེ་འཕེལ་ཟིན་ད་འདུག་ཟེར་ཧེ་དེ་ལོན་མ་བཏང་ས། འོ་དེ་ཨ་བི་ལེ། ཨ་ནེ་ཁེ་ནང་། མེ་མེ་ཚེ་འཕེལ་ལི་ན་མ་ཨིན་ཀྱག་ཁྱོད་ད་ཕར་སྐད་དང་རྒྱན་ཅོས་སེ་སྐྱོད་འདུག་ལོ། འོ་ཙ་ན་སྣམ་བག་ན་ཊ་མ་ཊར་བདུན་བརྒྱད་རེ་10 རེ་འོ་དེ་ཙ་ན་ཕིང་འདུག་ལོ། ང་ཞི་ཨ་མ་ལེ་ཆུང་ཙ་ན། ཏུ་ཅི་ནོག་ཨ་པང་མ་ན་ཅི་བདེ་མེད་འདུག་ཏུ་ཅི་ནོག་ཟེར་པ། ལ་ལ་ལ་མ་ན་ཟ་མི་ཕོད་ཅ་ཞིག་ཅི་བདེ་མེད་ཡིན་ནོག་ཏུ་མ་ན་ཅུ་རུ་ཙོག་འདུག་ཟེར་པ། དུ་རུ་ཨང་གོན་ཡིན་ནོག་ཧེ་རུ་ཨང་གོན་ཟེར་འདུག་ལོ་ཉེ་རང་ལེ། ང་ཏེ་ལ་དྭགས་སི་སྐད་ཡིན་ན་རུ་ཨང་གོན་ཟེར་རེད་པིན་ན། ཡ་ད་ང་པ་གམ་ཟེར་པིན་ན་པ་གམ། པ་གམ་པོ་ཁེ་ན་ང་ཏང་ད་ཧ་ནུ་གར་ཀོ་ནོ་བེ་མ་དར་ཚིགས། ང་ཏང་དག་ས་ཨ་རི་ཡན་འདི་དེ་ཁོར་ལ་པ་གམ་ཟེར་ཀྱག་ལ་དྭགས་ཁུ་རི་སྐད་ཡིན་ན་རུ་ཨང་གོན་ཟེར་འདུག་ལོ། དུ་རུ་ཨང་གོན་ཡིན་ནོག་ཧེ་ཟེར། ཨ་སང་ང་ཏང་ཊ་མ་ཊར་ལ་ཞུ་ནོག་སྐྱོད་པ་སང་ན་འོ་ཙོགས་སི་ང་ཏང་རྒྱལ་རབས་སི་ན་ཆུ་ཆ་སི་སྤེ་ར་ནོག་དེ་འོན་བདེན་པའི་ཡིན་ན། འོ་ན་གཏིང་མོ་སྒང་ཡུལ་ལ་གོ་མ་དེ་ནས་ ཊ་མ་ཊར་ཁྱོང་མཁན་ནང་གོ་བི་ཁྱོང་མཁན་ནང་དེ་ཚང་མ་ཁོང་གི་གཏིང་མོ་སྒང་ཡུལ་ལེ་བ་ན་དེ་བོ་ཁེ་ན་ཡུལ་ལ་མ་ན་ཁོང་གི་ཕྱོགས་ན་མ་ན་རིན་ཅན་མ་ན་མ་བཀའ་དྲིན་ཅན་ནི་ཡང་སྐད་ཞིག་ཡིན་ཀྱག་པ་ད་བསམ་པ་བཏང་ན་ལེ། ད་བསམ་པ་བཏང་ན། ཡ་འོ་ཙོགས་ལ་མེ་མེ་ཁེ་ན་གྱོང་པོ་ཡོད་ན་ཡང་རང་བཞིན་ནི་ཁེ་ན། མེ་མེ་ཁུ་རི་ལམ་ཞིག་ག་འགྲུལ་ཆ། དེ་ག་ཁེ་ན་དགག་བྱ་ཡོང་ན་དེ་ནི་མེ་མེ་མ་གྱོང་པོ་ཡོད་ཀྱག། རང་བཞིན་ནི་ཡང་ཁོ་མ་མི་ངན་པེག་མི་ཡ་ཁ་ཁྱི་ཡར་ཟ་བ་མེད་ཁ་མེད་བསྟན་ཟེར་མཁན་ཅིག་མ་ན་མེད་ཀྱག་མི་ན། རང་དབང་རང་བཙན་ཅན་ནི་མི་གྱུར་ཀྱག། དེ་བོ་ཁེ་ན་ཁོ་ག་ཟུག་ཨ་ཟུག་ཞིག་ག་སླེབས་ན་མ་ཕུད་ཀྱག་མ་ན། རང་ཐིག་ག་མ་ན་མ་ཕུད་ཡ་འདུག་ཀྱག། དེ་ན་ཁེ་ན་ཁོང་མི་ཚེ་ན་ན་ལུགས་མ་མང་པོ་མང་པོ་ཤ་ཀྱག་ང་ངེ་ཅག་ན་ཞུས་ཟིན། དེ་ཙ་ན་ཁེ་ན་མེ་མེ་ཀ་ད་གྲྭ་པ་ངུན་གང་སོ་འདི་ཟུག་ཞུས་ཀྱག་པ་ད། ལོ་གཅིག་གི་སྐོར་ལ། གྲྭ་པ་ཚང་མ་མ་ན་མེ་མེ། ཐེ་པེ་ལི་ཀ་གང་སོ་ལ་སྐྱོད་ཆ་ལ་མ་ན་སྟོབས་ཆ་ཚ་ཆ་མ་ན། ཅི་ཡ་ཟེར་ན། ཁོ་ཁེ་ན་ཁ་ཆུ་ལ་ཁྱོང་སེ་འབྲས། འབྲས་ཅོ་སེ་ཕུལ་ལེད་ཀྱག། འབྲས་སིལ། དེ་ནས་འོ་དེ་ཙོགས་སེ་ཊ་མ་ཊར་ཙོགས་དེ་ཟུག་ཚོད་མ་སྣ་ཚོགས་བཏང་སེ་ཕུལ་ལེད་ཀྱག། ཡིན་ན་བཟོ་ཁོ་ཕྱུག་པོ་ཡོད་ཀྱག། ཤ་ཟ་ན་ཡོད་ཀྱག། མར་ཟ་ན་ཡོད་ཀྱག། འབྲི་མར་རྐྱང་བཏང་ཡོད་ཀྱག། ཡིན་ན་ལེ་གསོལ་ཇ་ངོ་ལ། ཡིན་ནི་ཏོ་ང་ན་ངེ་ལ་ཅ་ཞོས་ཕུལ་ལེད་ཀྱག་ལེ། ཅ་ཞོས་ཟེར་མཁན་པོ་ད་གཏིང་མོ་སྒང་ཁེ་ན། གྲོང་པ་ཁོ་ན་རང་ག་སོ་སོའི་ན་ཅ་ཞོས་འཐུང་མཁན་པོ་ཁེ་ན་མེ་མེ་ཚེ་འཕེལ་ཡིན་ཀྱག། ཅ་ཞོས་ཟེར་ན་ང་ད་ནག་སེ་ལེབ་ཊན་ཊི་ཡ་ཟེར་ནོག་ལེ། ཅེ་ན་ཁ་ར་ནང་མར་ཉིས་ཀ་བཏང་སེ་ཅ་པ་ཏི་བཏང་སེ་འཐུང་ཆ་འཐུང་མཁན་པོ་ལ་ང་ཏང་ཅ་ཞོས་ཟེར་ནོག། ཅ་ཞོས་ལ་དྭགས་སི་སྐད་དི་ན་ལེབ་ཊན་ཊི། ང་ཞི་གཏིང་མོ་སྒང་ཅ་ཞོས་འཐུང་མཁན་པོ་ཁེ་ན་ཨེ་ནེ་མེ་མེ་ཚེ་འཕེལ་ཡིན་ནོག་ཡིན་ན་ལེ། ཁ་ཆུ་ན་ཡོང་སེ་ན་ཁོང་ཅ་ཞོས་འཐུང་བ་ཉ་འཐུང་ཀྱག། འོ་མ་བཏང་སེ་དེ་རེ་དག་སེ་ང་ཏང་ཁེ་ན་ནུན་ཅ་ཟེར་ར་མི་འདུག། ས་ཅ་ནི་ཅ་དོ་འཐུང་ཀྱག། དེ་ནས་མེ་མེ་ཡ་ཁེ་ན་ཨ་ཟུག་ཅུ་ཀ་བ་གེ་བ་གེ་བ་ཅ་ཅུ་ཅ་ལོབ་སོ་ཀྱག། ཡ་ནི་དེ་ན་ཙོགས་ལ་ཧྲུམ་སི་ཐོག་ན་ཡིན་ན་དག་ས་ཁེ་ན་ང་ཏང་ཁ་ཆུལ་པའོ་ལ་ཉན་ལོ། རོ་གན་ཅོ་ཟེར་ཆ་ཏ་བག་མ་ཟེར་ཆ་ཙར་བན་ཟེར་ཆ་ཏ་ང་ཏང་ཁེ་ན་ཡག་ནི་གུས་ཏ་ཕ་ཨ་ལེ། དེ་ཟེར་མཁན་ཚང་མ་མེ་མེ་ཐོང་ཀྱག། ཀམ་ཏི་ཀ་བབ་ཟེར་མཁན་ཚང་མ། འོ་དེ་ཚང་མ་མེ་མེ་ཅོ་ཉན་ཡོད་ཀྱག་ཉན་ན་ལེ། ལོབ་ཀྱག། འོ་ད་འོ་ཙོགས་སེ་སྣ་ཚོགས་འདོན་སྟངས་སྣ་ཚོགས་དང་དེ་འདོན་སྟངས་རིམ་བརྒྱུད་ནང་ཡ་དེ་ཚང་མ་གྱོས་མོ་ཕུད་སྣ་ཚོགས་ཤོད་སེ་བཏང་། དེ་ཀ་སྣན་པ་ཅ་ཞོས་ཕུལ་པ་ཚང་མ། ཨེ་ནི་གྲྭ་པ་ཚང་མ་མ་ན་ཚེ་འཕེལ་རི་གྲངས་སོ་ལ་མ་ན་ཆར་གོ་ཤ་མོ་ལེ། མེད་ཀ་མེད་སྐྱོད་དུག་ཀྱག་ཟེར་དུག་ཡ་དེ་ཙ་ན་ལེ། ཨེ་ནི་གྲྭ་པ་ས་ནི་གྲྭ་པ་ས་ཁོང་ང་ཐུག་ས་དེ་ཡོད་ཀྱག། དེ་ཡང་བཞུགས་སྒར་ནང་ཡིན་ད་ར་རྫི་ནང་དེ་ཚང་མ་ལ་ནི་མེ་མེ་ཞག་དང་སྦུག་རི་ནང་དེ་ཟུག་ཕུལ་ལེད་ཀྱག། ཉ་པ་ཆ་ཚང་མ་ནི་མང་ཚད་དུ་མེ་མེ་ཁེ་ན་བུ་ལོན་ཤ་ལེ་བུ་ལོན་སྐྱི་ལོན་ནི་དེ་ན་བུད་བཅུག་ཀྱག། ད་འོ་ཙོགས་སི་མེ་མེ་ཁེ་ན་མཛད་པ་འཕྲིན་ལས་ལ་ང་ཏང་ལྟ་ན་སྣ་ཚོགས་ཤིག་ཡོང་ཀྱག། མཇུག་པོ་ཁེ་ན་མེ་མེ་ག་ཟུག་སྐྱོད་ཀྱག་ཟེར་ན། མེ་མེ་ཁེ་ན་ལེ་ཡ་སྐྱོད་ཡོད་ཀྱག། ལེ་ཡ་སྐྱོད་དེ་ང་ཏང་དག་སེ་ཁང་ས་རི་ཀ་ཡོད་ཀྱག། མེ་མེ་ཐག་ཐག་ཡོད་ཀྱག། ཚེམ་པོ་ས་ལ་ཡོད་ཀྱག་ཁང་ས་རི་ཀ། མེ་མེ་གྲོངས་པ་སང་ཞག་མ་གཅིག་གི་སྔན་ལ་ང་ཞི་ཨ་བ་ལེ་ཡ། ལེ་དག་སེ་ཁྲོམ་མ། ལེ་བ་ཟར་ལ་ཁེ་ན་ང་ཞི་ཨ་བ་ལེ་ན་ཐུག་མེ་མེ་ཀྱ་ལ་ཅོ་སེ་ར་རོ་སེ་པད། དེ་ན་ཨར་ཨ་ན་དེ་དེ་ན་ཨར་ཁྱོ་རིན་སྐྱོད་དུག་ལོ། དེ་ནི་ངའི་ཨ་བ་ལེ་མེ་མེ་ལེ་སྐྱེལ་མང་པོ་འདོན་ཙོག་དེ་རིང་། ག་ན་ག་སྐྱོད་པིན་ག་སྐྱོད་ཅན་ཞབས་ཕྱི་ཞུ་བ་ཟེར་པ་སང་ན་འགྲིག་འགྲིག་ཚ་བོ་ང་འགྲིག་ཧེ། ད་ཡིག་ཟིང་སོང་སེ་རག་མེ་མེ་ཆོ། ཟིང་སོང་སེ་རག། ཡིན་ནང་ལྟོ་ཆ་མི་འདྲ། ང་ཁང་ས་རི་ཀ་ཡོད། ང་ཁང་ས་རི་ཀ་སླེབས་ཆ་རག། འགྲིག་མེ་མེ་ཆོ། ཚ་བོ་རང་ངོ་ཡོན་ཏན་ལ་རྒྱལ་ལ་སོང་ནས། མེ་མེ་ཆོ་བ་དེ་ཚང་མ། ཅང་མེད་ཀ་ནས་ནོག་སྟོང་པ། འདི་ཚང་མ་སྟོང་པ་ནོག་མེ་མེ་ཆོ། ངའང་སྟོང་པ་ནོག་ཚང་མ་སྟོང་པ་ནོག། འོ་ད་ངེད་ཅག་རང་འདི་ན་སྐང་ཆ་སི་ཡོན་ཏན་ཐོབ་སེ་ནོག། དོ་ལ་བརྩོན་ཡོང་ཆ་ཆ་ནི་དུས་སི་ན་ལ་དྭགས་ཞང་ཀ་ནི་ཕྲུ་གུ་ཁྱེད་ཅག་ཚང་མ་ནོག། དོ་ལ་བརྩོན་ཧེ་མེ་མེ་ཆོ། ཡོན་ཏན་ལ་བརྩོན། ཟེར་རེ་ང་ཞི་ཨ་བ་ལེ་ཟེར་རང་ནོག་ཉེ་རང་ལེ། དོ་ཟེར་ཁྱོ་རིན་ཁྱོ་རིན་དེ་ཀ་ན་སྐྱོར་ལོ་ཡ་ལེ། སྐྱོར་དེ་ཧྲ་ང་རི་ཀ་སྐྱོར་ལོ། དེ་ན་ཐོ་ར་ཟུག་པོ་ལ་ལོན་སླེབས་ལོ་ཉེ་རང་ལེ་ཚོར་ལོ། ཧྲ་ང་རི་ཀ་མེ་མེ་ཚེ་འཕེལ་ཁེ་ནང་གྲོངས་སོག་ལེ། ང་ཞི་ཨ་བ་ལེ་ངུན་དག་སེ་ཏུར་ཏུ་པི་ཨ་ཞང་དོན་གྲུབ་བསོད་ནམས་ལེ་སྐུ་གཤེགས། དེ་ནས་གྲོང་དཔོན་ནི་མེ་མེ་ངུན་ལེ་འདི་གཏིང་མོ་སྒང་གྲོང་དཔོན་ནི་མེ་མེ་སིང་སྟོབས་ལྡན་སྐུ་གཤེགས། མཁར་དཔོན་པའི་ཨ་ཞང་ཆོས་འཕེལ་ལེ་བཞུགས་སེ་ཀྱག། དག་ས་ང་ཏང་ཨ་ཞང་བསོད་ནམས་ལེ་བ་ཀིལ་སྐུ་མདུན་དགོན་པ་པའི་མག་པ་ཕར་ཁེ་དང་ཡོག་ནས་དེ་ཚང་མ་ལེ་ཡ་སིལ་ལེད་ཀྱག། དེ་ས་ན་ལེ་ཡ་བཞུགས་སེ་ཀྱག། སུ་ཀ་ལོ་ནི་ཀ་སུ་དེ་འོ་ད་དེ་ཚང་མ་ཚོར་རེ། ཨེ་ནེ་ཁོང་སྐྱོད་དེ་ཨེ་ནེ་ཁང་ས་རི་ཀ་ན་སྤུར་བོ་ཞུས་སེ་ཁྱོངས་སེ་དག་ས་དེ་བི་ན་དགོན་པའི་བཞུགས་སེ་པིན་ལོ། འོ་དེ་དགོན་པའི་ན་སྤུར་བོ་ཁྱོངས་སེ་དེ་ཀ་སྨོན་ལམ་དེ་ཟུག་ས་ལེ། ཁོ་བ་པ་ཅིག་པད་ཁོ་རང་འུ་བ་སེ་ཨིན་ན་སྣ་ཐག་ཅིག་ཡོང་སེ་འདུག་ལོ་ཡ་སྣེ་ན། འོ་དེ་ན་ཟུ་རལ་པ་ཅིག་ཙོགས་ཤིག་བཀག་སེ་འདུག་ཟུག་ང་ཅི་ཨ་བ་ལེ་མཐོང་ལོ། ཨེ་ནེ་ཏི་ཝི་མེད་པ་རལ་པ་ཁོ་རང་ཟུ་བ་སེ་པད་ཁྲུས་སེ་ལ་ལག་མོ་འདུག་ལོ་ཇུ་ཏི། པུ་ར་རལ་པ་ཟུ་བ་སེ་བུ་དེ་ན་ཨེ་ནེ་རིང་མོ་འདུག་ལོ་པད་ཁོ་རང་དོག་པོ་མ་ན་དེ་ལག་མོ་འདུག་ལོ་ངེ་ན་མ་ན། འོ་དེ་ཀ་སྤུར་བོ་མཐོང་ལོ་ཨ་བ་ལེ། འོ་དེ་ཀ་ཨེ་ནེ་སྨོན་ལམ་ནོ་དེ་ཚང་མ་བཏབ་སེ་ན། དག་ས་པོ་ལོ་གོ་རོན་ན་ཁྱེར་རེ་དག་ས་མ་ནེ་སེར་མོ་ཡོད་ནོ་ལེ་ཡ། འོ་དེ་མ་ནེ་སེར་མོའི་རྒྱབ་པ་ཁྱེར་ན་ཨེ་ནེ་ཁོང་སྤུར་ལ་མེ་ཕུལ་ཀྱག། དེ་ཚག་པ་ད་ཡང་ཤེས་མཁན་དེ་མང་པོ་ཁྱེར་ད་ཁོ་མི་མཛེས་མཁན་ལ་མ་མཛེས་མང་ཡོད་ཀྱག། མ་མཐུན་མཁན་ལ་ཁོ་གྱོང་པོའང་ཡོད་ཀྱག། ཁོའི་སྤུར་ཁྱེར་ཚེ་ན་མི་འཇིགས་པོ་འཇིགས་པོ་པན་མང་པོ་སླེབས་སེ་འདུག་ག་ལེ། བཀའ་བློན་ཧྲ་ངར་ཡ་ཁྱེར་ན་མ་ན་སྐུ་དྲག་ཡི་རིགས་ནང་གྲྭ་པ་ཆེན་མོ་ནང་ཚུན་ཚེ་ནང་མི་མ་མང་པོ་ཡི་ཁྱེར་ན་སྤུར་ཁྱེར་ཙ་ན་དེ་ག་འདུག་ལོ། དེ་ག་ན་ཧ་གོ་རུག་ལོ། མེ་མེ་ཏིང་མོ་སྒང་ཁོ་རང་མེ་ནང་ཁོ་ཁུ་རི་ཡང་ཧོར་ཅིག་ཡོད་ཀྱག། ག་ན་ཁྱེར་ན་བཀའ་བློན་ན་དང་སང་ཅིག་ཁྱེར་ན་ཆུང་དང་ཆུང་ཚག་པ་མི་མཛེས་ས་ཤེས་མཁན་མཛེས་སེ་འདུག་ག་ནི་མི་ཡིན་ཀྱག་མེ་མེ། ཡོད་པ་མེ་མེ་དཔའ་བོ་ཡིན་ཀྱག་ག་མེ་མེ་བདུད་ཅིག་ཡིན་ཀྱག་ག་མེ་མེ་ག་ཟུག་ཞིག་ཡིན་ཀྱག། དེ་ངེད་ཅག་རང་ཚང་མའི་ཀ་ང་ཕུད་དང་ངེད་ཅག་ཚང་མ་ཐུགས་བསམ་ཚང་། ངའི་ས་བ་ཁྱེར་ན་མེ་མེ་དཔའ་བོའི་གྲངས་ཡོད་ཀྱག། ང་དེ་བ་ཞུས། ཅི་ཚང་མ་ལྟ་ན་ང་ད་མེ་མེ་རྒྱ་ལ་དྲག་པོ་ཀྱག་པ། དག་ས་ཁྱེར་ན་ང་ད་ཌིས་ཊིག་ཨིན་ཕོར་མེ་ཤན་ཨོ་ཕིས་སི་ན་ལེ་ཡ་སྔན་ལ་ཌོ་ཀུ་མེན་ཊ་རི་ཕི་ལིམ་ཅིག་འདུག་ལོ་ཁྱེར་ན་ལེ། འོ་དེ་ཌོ་ཀུ་མེན་ཊ་རི་ཕི་ལིམ་པི་ན་ཁྱེར་ན་མེ་མེ་ཚེ་འཕེལ་འདུག་ཟེར་རེ་ཟེར་འདུག་ཡ། ང་ཅི་ཨ་བ་ལེ་ཡ་མཐོང་ལོ། ཡང་མི་ཁ་ཅིག་ཡ་མཐོང་ལོ་མ་ན། དེ་ཕི་ལིམ་པོ་དག་ས་ཡོད་ད་མེད་དེ་ཅི་ཤེས་སུའི་ལ་ཡོད། ང་ཏང་དག་ས་ཨིན་ལེ་རྫོང་ནི་ཁྱེར་ན་ཨིན་ཕོར་མེ་ཤན་ནི་ཡིག་ཚང་སི་ནང་ནི་འདུག་ལོ་ཡ་སྔན་ལ་ལེ། ཨིན་ཕོར་མེ་ཤན་ཨོ་ཕིས་ལ། ག་ན་ཁྱེར་ན་མེ་མེ་ཚེ་འཕེལ་འདུག་ལོ། བཀའ་བློན་ན་མཉམ་པོ་འདུག་ལོ། བཀའ་བློན་ལ་སྐྱེམས་ཞུས་ནི་ཏར་བསྟན་ནི་མེ་མེ་ཁོ་རང་དང་ཐུག་འདུག་ལོ། བཀའ་བློན་ནང་ཞུ་རུག་ལོ་སྐྱེམས། འོ་ད་འདུག་ལོ་ལེ་མེ་མེ་ཚེ་འཕེལ། ང་མ་མཐོང་དེ་བི་ཌིའོ། ངེད་ཅག་སུ་ག་དེ་ཆ་ག་ཡོད་ན་མཐོང་ན་གཟིགས་ས་ད་ཅིག། ཡིན་ན་ན་མཉམ་པོ་དེ་ནི་མེ་མེ་ཚེ་འཕེལ་ལི་སྐོར་ནི་ང་ཏང་རུང་སྤོ་ཐོན་ཡོ་རིང་མོ་ཡང་སོང་ཐུགས་དགོངས་པ་མ་སོང་། དེ་ནི་ཡེ་སང་སྟིང་ན་དེ་ནི་ཡང་ཏིང་མོ་སྒང་ཁྱེར་ན་ཡང་ཏར་རེ་ཡང་མི་ཁེ་ཅི་ཅིའི་སྐོར་ལ་ཁག་ཅན་རེ་ན་ལུག་རེ་ཁུ་རེ་རུང་རེ་ཁུ་རེ་ཡང་མཇལ་ཡིན། དེ་ཚག་པ་ཁྱེར་ན་དགོངས་པ་ས་ལ་ཐུགས་རྗེ་ཆེ་ཚང་མ་ལ། ཁྱེད་ཅག་ཚང་མ་མ་བདེ་མོ་བཅོས་སེ་ཉན་ན་མཛད། ཨི་གཞུང་ང་ཁྱེར་ན་སྤོབས་པ་ཡར་སྐྱེད་མ་མང་པོ་ཡོང་། མ་མང་པོ་སབ་སི་ཀ་རའིབ་མཛད་ཙོག། མ་མང་པོ་ཁྱེར་ན་ཡུལ་ལ་ཐུགས་ཐད་དང་ཐུགས་ཐད་ཀ་ན་མངོན་བཅོ་མཛད་ཙོག། དེ་ནས་དེ་ནང་དམིགས་བསལ་ལི་དེ་ནས་གཞོན་ནུ་ནོ་ནོ་ནོ་མོ་ཚ་བོ་ཚ་མོ་བུ་ཚ་བུ་མོ། ང་མ་རིན་ཆེན་ནི་ངེད་ཅག་ཚང་མ་ངེད་ཅག་རི་ཕི་ཡ་ང་ཡི་རུང་ཚང་མ་ཁུ་རེ་མཇལ་ཡིན། ངེད་ཅག་ཚང་མ་ཐུགས་ཐད་དུ་དེ་ན་ཕི་ཡ་ང་མ་ཐད་དུ་བཀའ་དྲིན་ཆེ། ཡང་རུང་བདེ་མོ་ཁུ་རེ་ཡང་སྟིང་མ་རེ་ཚིག།